มิงลาบามาชมยามาไปเตจีติฮะมันได้ใจอยากทานอาจารย์เด็ดดูเดียวละถ้าส่วนนี้ดีวิดีโอเล็กๆเต็มด้วยต้องเว้นสีมาบ้าลูดูร้องเมียๆกาญาสูตัวยนเอ็มเอมันน่าสูมาท่าไหนเนี่ยอยากทานอาจารย์กงยอดูช่วยจารอเลยซูซูมาท่าเจนลูสักอยากการนี้อยากทานอาจารย์เป็นมาเลยทีลูมันได้ใจอยากทานอาจารย์ลูเจ้าอาจารย์ช่วงอาจารย์พี่นายดูดีด้วยต้องเว้นสีแม่อยากจะช่วยกูปิ๊บปิ๊บไปเลยไปเนาะญาเป้ซอซออีบาญาเป้น้องจามาเองเนาะมันน่ะไม่ถ่าไหนเมเอยาถะน้องจามาบาถ้าจ้าซอซออีตะอองอัญเชิญลูไปบาทีนี้9นายเองน้องนี่เลย9นายกูปုံมาอีบาถ้าสู้ยินเอยาถะน้องจาดาမျိုးဖြစ်တော့มาမဟုတ်ပါဘူးဝင်လင်ထွက်လင်မှတ်ပါအဲ့ခဏนี้มาဝင်လင်ထွက်လင်မှတ်ခြင်းကစိတ်ရှင်းပြီးကြည်လင်စေတယ်ဒီငြိမ်စေတယ်ကောင်းကောင်းလဲအိပ်ပျော်စေတယ်တကယ်လို့သင်ဟာ stress တွေများနေတဲ့သူဆိုရင်ပို့ပြီးတော့တောင်းလှုပ်ဆောင်ပေးသင့်ပါတယ်အဲ့ခဏนี้ဖုံးမတုံပါနဲ့အဲ့ခဏนี้ဖုံးတုံတာကမျက်စိကြောင်ပြီးတော်ရုံနဲ့အိမ်မပြောပါဘူးဒါကြောင့်နည်းနည်းဆိုင်ဆိုင်အိပ်ပျော်ခြင်းနဲ့မြန်မြန်အိပ်ပျော်ခြင်းနဲ့ဆိုရင်အဲ့ခဏนี้တနာရီသို့မဟုတ်နှစ်နာရီလိုမှဖုံးမကြည့်ပါနဲ့နှုတ်ဆက်ပေးပါကိုကမနက်အရာထားနှုတ်ချတဲ့ရင်နှုတ်ဆက်ပေးပါဒီချိန်နဲ့ပြီးမထားပါနဲ့ငါးခါလောက်ပေးထားပါနိုးဆက်ကိုလည်းအိယာပေးမှလွယ်တကူမထားပါနဲ့အိယာပေးထားရင်ပြန်ပေးပြီးအိပ်ပျော်သွားလိမ့်မယ်နော်အိယာကနေထပြီးပေးရမယ့်အကွာအဝေးမှာနိုးဆက်ကိုထားပါညထဲကပြင်ဆင်ထားပါမနက်အိယာထားနှုတ်ချတဲ့ရင်အလုတ်တွေရုံးတွေကျောင်းတွေပါနောက်မကျအောင်ညထဲကအကုန်ပြင်ဆင်ထားပါဝေးရမယ့်အဝတ်အစားယူရမယ့်ပစ္စည်းအားလုံးကိုညထဲကပြင်ဆင်ထားလိုက်ပါဒါဆိုရင်မနက်အိယာထားနှုတ်ချလဲအကုန်စင်သင့်ဖြစ်နေမှာပါခုပြပြထားတဲ့ချက်လေးတွေကအေးရထမ်းစားတဲ့မာစမြမပြည့်တဲ့ကြီးအတွက်သုံးဝင်နိုင်မယ်လို့မျှော်လင့်မိပါတယ်ရှင်နောက်ထပ်ဗီဒီယိုတွေမှာလည်းဆက်လို့ကြောင်းမယ်နော်